alors tendance à l'air. Et nous avons dit que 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 nous Bhagavado Arahado Dhamma Dhammo Buddha Namo Buddha Bhagavado Arahado Dhamma Dhammo Buddha. ဒီနေ့ဒီနေ့မှာမြန်မာလို့မင်္ဂလာပါဒီနေ့နှစ်ထောင်နှစ်ဆက်တခုမှာလာပိုင်းနှစ်ဆက်နဲ့ဟိုနေ့ရက်ဒီလိုတင်နေတဲ့ပထမဘုံเนาะတော်တော်လေးတကြာသွားပါပြီအဲတော့ဒီနေ့ပြပါမလားမသိဘူးဘုံเนาะဖြစ်အောင်လို့တင်မှာပဲမတတ်နဲ့ဟုတ်ပြီပထမဘုံတဲ့အခုတင်နေဆက်ကတော့ကမ္မဖြစ်စီကမ္မဖြစ်စီ ตะเนนจารอเมเทติภิกขุเนาะกัมมะโซรากะอโลอโลปิสิโซอาจารย์โลเนปัตตะบีอาจารย์เตียรี่กะฉิละโลตระวะรี่กูปอเนาะอันนี้ปิดาเนปัตตะบีมัตตะนี่เนปิสิภิกขุออกมาปอเนาะกัมมะปิสิพอบีกัมมะปิสิโซเนติงทาราดิกูเนเนลี ပြန်ပြီးတတိထားမယ်ဆိုတော့နောက်သူတို့ကံနဲ့ပတ်သက်ပြီးလေးပြပြထားပါတယ်လောဖြစ်ပေးရတယ်သူတို့နောက်ဆုံးတင်လိုက်တာကဧပြီလ10ရက်နေ့တင်ရတာဟုတ်အဲ့ဒီနေ့မှာဒီကြမ်းမှာဝင်နေရချိုးနဲ့ပတ်သက်ပြီးသင်ကိုလုံးနေစမ်းချက်သွားတာဆိုတော့ချက်ကကြာသွားပြီမိဘမှာဆိုတော့တကယ်လေးပြန်ပြီးတွေ့ကြည့်မယ်ပေါ့နော်လောကံမလုံးလုံးမရပါဘူး လုံးမကံပြတာခိုင်နေလို့ကံပြဆိုတော့ထုံးတာမရှိဘူးခိုင်အာကုသို့ပြင်ပြခါလို့ဖြစ်မှာဖြစ်မှာပေါ့နော်အဲ့ဆိုရင်လုတ်တဲ့ထဲမှာကံလေးနေရှိမယ်တေစနကနေဥပတံဘကသောဥပပိလကပြီးတော့လေဥပခတကစနကဆိုတာကစဖြစ်တယ် စလုတ်တာပေါ့နော်အခုတပည့်ပြည့်ကုသပြည့်ပြည့်စိတ်ဖြစ်တာပြောတာမဟုတ်ဘူးနော်ကံဆိုတဲ့တိုင်းလုတ်တာဟုတ်ကြတာအဲကြောင့်ကာယကံဝစီကံမနောကံကံသုံးခုတဲ့ကံဘယ်ကံဖြစ်စပြီးလုံရင်စေနကပဲအဲဒါကံဖြစ်နေပြီကံဖြစ်ရုံနဲ့ကံပြတာမဟုတ်ဘူးဥပဋ္ဌံဘက်ကဆက်လုတ်မှာကာယကံဆိုရင်ဆက်လုတ်တယ်ဝစီကံဆိုရင်ဆက်ပြောတယ်မနောကံဆိုရင်ဆက်တွေးတယ် ဒါကြောင့်မို့စာဖြစ်ဆက်ဖြစ်စာလို့ဆက်လို့အဲ့လိုဆက်လို့ပြီးဆိုရင်ကုသိုလ်ဆက်လို့ရင်အကုသိုလ်ကယက်နေတယ်အကုသိုလ်ဆက်လို့ရင်ကုသိုလ်ကယက်နေတယ်အဲ့ဒါကြတော့ဥပပိလကလို့ခေါ်တယ်နောက်ဆုံးဥပကရကကံကိုတတ်ပြတယ်အဲ့ဒီကံကြီးရောက်ဖို့ဆိုရင်တော့လူကအပြစ်ကိုတော်တော်ချီးကျူးမှမှလုံတာအဲ့ဒါကြောင့်ဆိုလို့ဒီစာတသက်နဲ့ပတ်သက်ပြီးအခုဆိုပြောခဲ့တယ်လေ အဲ့ဆိုရင်လုံးလုံးဖြစ်တာဘာကံဖြစ်မလဲပေါ့နော်ဖြစ်ဖြစ်တာကဒီရုပ်ကံကြီးလေးတဲ့ကံအဲ့ဒီကံကဥပါဒကတပြစ်တာဖြစ်ပေါ့နော်ဆိုတော့ဆိုအဖေကိုတတ်လိုက်တယ်ဒီဘုရားဘရောမှာအရိယာမဖြစ်တော့ဘရောမှာဆိုတပ်ရတချက်ဘရောမှာမဟုတ်ပေါ့နော်ဒီဘဝမှာဘယ်လိုနည်းနဲ့မှအရိယာမဖြစ်တော့ဘာဖြစ်လို့ဆိုသူ့ကံကိုတတ်လိုက်တာအဲ့ဒါဘယ်သူလဲဆိုရင်အစာတတ် သူရဲ့ပေကိုတတ်လိုက်တဲ့အတွက်ရလာမယ်ကျိုးသူမြင်တာမဟုတ်ဘူး။ဒါပေမဲ့ရလာမယ်အာနာကိုတော့သူမြင်တယ်။ဒါလည်းပဲဆရာပေါင်းမှားတာပေါ့နော်။ဒီဝရရဲ့အတွေးကိုအပြောဆိုကိုယုံချင်မိတဲ့အချိန်ကစပြီးတော့လုံးတဲ့အလုပ်တွေအားလုံးဟာစောက်ထုတ်ဖြစ်သွားတာ။စောက်ထုတ်ဖြစ်တော့ဘာဖြစ်လဲ။ကံကြီးမှလည်းဥပါဒါကက
ตุกันกับตุเปลี่ยนตะไล่ได้ด้วยกรุกันဖြစ်သွားတဲ့အချိန်မှာသူသည်သောတာပန်ဖြစ်ပင်ရှိတော့ဟုတ်ပြီเนาะဒါကြတော့ကရုကံပြီးတော့နေအာတန်ကံဒါသေခဏိမှာလောက်တာသေခဏိမှာလောက်တဲ့ကံတော့မြတ်သွားပြီသူမြတ်လုပ်ပြီလားမြားပါတယ်လုပ်ပြီးဆိုတာကသိတဲ့လောက်ပြီးတာသက်သက်ပြောတာမဟုတ်ဘူးတခါကျရင် ပြောတဲ့စုတဲ့ကြားရတဲ့ခြင်းပဲအဲ့ဒါဆွဲပြီးတော့အပယ်ရောက်သွားတဲ့ပုံကိုယ်လေးစောပါစို့မန္တုကဂတိကဖဏတာလို့ပေါ့နော်ဖဏတာဆိုရင်သူကဒီဘဝသေပြီနှစ်ဖြစ်မှသူကယူချက်ရှိတာမဟုတ်ဘူးခင်ဗျားကတရားဟောနေတဲ့အသံလေးကိုနားထောင်လို့ကောင်းလိုက်တာအဲ့အသံပေါ်မှာအအောင်ဆက်နေတဲ့ချက်တော့ကြောင့်သားနေပြီးတော့သူလည်းပဲနားထောင်တာပဲလေလုံးနေနေထောက်ပြီးတော့သေသွားရော ไอ้สีกานี้มาจ่ายได้อัตตนะกูอ่ะตู้เนี่ยบัวตะคู่ลงเปลี่ยนไปตัวได้อะอาตนะกันตัวได้だจังโกอาตนะกันไม่ผิดจริงผู้สู้ยินบ่เนาะนะบัดต่ออาเสยนะกันอลิเจโลกะอะไรหลูก็ไม่ถูกก้องตัวเยซูตัวเยหลูก้องเนี่ยหลูซูบ่เนี่ยหลูก้อง ดูกองดูสุเนี่ยမျိုးရှိတယ်ဒါဒီဟုတ်ကမှာမကောင်းတဲ့ကောင်းဆိုမရှိဘူးမဆိုးလို့ဆိုတော့မရှိဘူးလူကောင်းနဲ့လူဆိုးဘာလာပန္နိတာပေဆိုးပန်တန္တရာတွေးသူရယ်ပေဆိုးပန်တန္တရာမတွေးသူရယ်နှစ်မျိုးရှိပါတယ်အဲ့ဆိုလူကောင်းနဲ့လူဆိုးဘာကွာတယ်လဲပေါ့နော်ဒီအာစနကံလေးကိုကြည့်အောင်အလေးအချင်းဆိုအလေးချင်းကိုလူရပြောရင်သီလလို့တော့မှာတယ် အဲ့ဒီအလေးချင်းကဘာကွာလဲပေါ့နော်လူမဲ့နဲ့လူဆိုတာလူကောင်းကဟိုကောင်းတာကိုလောက်ရတာတိတ်လွယ်တယ်မကောင်းတာလုပ်လို့ဆိုရင်ခက်ခဲတယ်လူဆိုးကြတော့အဲ့လိုမဟုတ်ဘူးမကောင်းတာလုပ်ရင်တိတ်လွယ်ကိုတာပဲကောင်းတာလုပ်ဖို့ဆိုရင်တော့တော်တော်လေးခက်ခဲတယ်တရားသွားကြောင်းတယ်လူတန်ပေကံတရားထန်စတဲ့ပြောရင်လေအင်းတင်းတင်းရယ်အဲ့ဒါဆိုအဲ့ဘုဘအလေးချင်းများတာပါလို့ဆိုရင်မကောင်းတာများ သူတို့ကောင်းကြတော့ကောင်းတာများတယ်သူတို့ဒေသတာမှာဥပပိစာကြာရင်လေနေထိုင်နေဖို့ခါထပ်တင်ပြုံးတယ်မသိလို့မရတော့ဘူးခြေနေတွေကဘာလို့ဆိုတော့ကျုံတွေကတွေ့ကြုံတွေကလေလူတွေကိုချောင်းနဲ့နေတတ်တယ်မတို့ကမှားတယ်အမှားတွေကလုံထားပြီးပြီသေပြီးတဲ့နောက်ဘာတွေများဖြစ်မှာပါလဲနောက်ဘဝကိုယုံကြည်တဲ့ပုဂ္ဂိုလ်တွေအနေနဲ့ပေါ့နော်လောက်တဲ့ကံတွေပေါ်မှာတခါကြရင် အတွေ့မှားတာတွေကြုံတတ်တာဟုတ်အဲ့ဒါမျိုးမပြောင်းပြန်ပြီးသင်ရမှာဒါဘုန်းရတောင်ဟုတ်ဗျအဲ့ဒါအာစနကံကောင်းတဲ့အလေ့ကျင့်ရှိဖို့လို့လူတွေသင်ပေးခဲ့ပြီးပြပါလေဘယ်လိုလေ့ကျင့်လုပ်ရမလဲဆိုတာနော်ပြီးရင်လေးတတ္တာဒုတ်တဲ့ဆုံးနေတဲ့နေတဲ့ဆိုပါစို့နေတဲ့မြင့်စားတယ် ဝဇနေမတင်ညွတ်တာအစားတော့ပေါ်မှာအတိညာချက်ပြီးစားတဲ့ပုံကိုတော့ရှားပါတယ်အိဒါဝင်ပြီးတရားကျင့်တဲ့ပုံကိုတောင်းမှအလေးချက်မဖြစ်ရင်တော့ကပြောပြနေရတယ်စာရင်စားတယ်မှတ်ပါစာရင်စားတယ်မှတ်ပါစသည်ဖြစ်ပေါ့နော်အဲ့ဆိုမမှန်ပါဖြစ်လဲဆိုရင်မမှန်အဟုတ်တော့ဖြစ်တာဖြစ်ဖြစ်လေလူတယောက်မှာနှစ်မျိုးရှိတယ်ကုသိုလ်ဖြစ်မလားအကုသိုလ်ဖြစ်မလားအဲ့နှစ်မျိုးတည်းတစ်မျိုးပဲဖြစ်မ
ကောင်းတာလုံးနေရတာပဲဘာဖြစ်လို့မကောင်းကြုံမပြီးသေးတာလဲကောင်းတာလုံးနေတာပဲဘာဖြစ်လို့ကောင်းကြုံမရသေးတာလဲသူကတွေးတယ်ပန်းဆိုတာကပြီးတဲ့ခါမှာဝိပါကဆိုတာပစ္စည်းတစ်ခုရှိတယ်အောက်မှာကံမပစ္စည်းပြီးဝိပါကဝိပါကပါကကရင်ချက်တာဝိကတကယ်ဘာဖြစ်လို့ဆိုတော့ဒီဦးဇင်းတို့အတီးတွေလို့ပေါ့နော်အတီးတွေထုံးဆိုင်မှာနုနုနဲ့မဖက်ပါဘူး အဲ့လိုနုနုနဲ့တွေ့ရတယ်နုနုကမှတ်တဲ့သဘောတရားရှိတယ်ဒါဆိုရှင်များရင်တချို့ကမရင်ခင်ခုပြီးတော့ဆေးထုတ်လာတယ်မှဲ့သွားလို့လုံးမလဲပေါ့အဲ့ဒါသဘောကမှတ်မဟုတ်ဘူးသဘောကမှတ်မှတ်တာရပါရှိတယ်ပြီးတော့ခံစားတာကောင်းတာပေါ့နော်ဒီတိုင်းပဲကံရဲ့သဘောကလည်းသူကအကျိုးပေးမယ်ဆိုရင်အကြောင်းကြီးကပြည့်စုံမှပြည့်တယ်အကြောင်းမပြည့်စုံမနဲ့ပြည့်တယ်ဆိုတော့ကံရဲ့ကံထုံးတာမဟုတ်ဘူးလေလူတ
အော်အာသနကံဝင်တော့လေဘာဖြစ်သွားလဲငရဲ့ကြာသွားတာငရဲ့ကြာတော့ရူရဲ့ဘဝမှာပြိမဲ့ကံကအဟောတိကံဖြစ်သွားတယ်။ဒါဆိုရင်ဘာချက်မှလာပြိမဲ့တတိယဘဝမှာစားပြီးအကြောင်းတက်ဆန်ကျူပြိမဲ့အကြောင်းတက်ဆန်ကျူပြိမဲ့ဆိုတော့မန္တိကံဒီငရဲ့ကြာသွားတာမန္တိကံမဲ့ငေးမှာကြာရှိခံမဲ့ကံရှိတော့ဒါဆိုရင်ဘာဖြစ်မလဲလောက်တာပေါ့အကြောင်းကတက်ဆန်တယ်လေအဲ့ဒါကျတော့နတ်ဖြစ်တယ်နော်အဲ
ဒီပစ္စည်းတွေကိုကြိုက်နေတာဒီပစ္စည်းမကောင်းပါဆိုရင်ကိုယ်ဆဲမှာပေါ့ချစ်တဲ့ပုဂ္ဂိုလ်တွေအောင်မချစ်လက်ပြောလို့မကောင်းဘူးလေကိုယ်ဝင်ပါပေါ်တော့ဘူးအရှင်ဗျာအဲ့ဒါတရားဟောဖို့ပဲလောကတွေကြောက်လာတာပဲမှန်တာပေါ့ပြောဖို့လည်းပေါ်ရတာပေါ့
ပုံပြင်မှာခကြရင်ပြောတာနားထောင်တာအများကြီးပေါ့နော်ပြောချင်စင်မရှိတော့ဘူးဒါပေမဲ့တရားတော့ပြောတယ်ဒါအတန်ပရိပြန်မှာတောင်းပန်လောက်တာပါသူတို့ကြတော့တော်တော်စင်စားတယ်သူများပြောတိုင်းလည်းလုပ်ဆိုင်လို့သူများမပြောတိုင်းလည်းမလိုပဲနေလို့နေရဘူးဘုလို့ကူတော့တာပေါ့နော်ဒါကြောင့်မို့သူများနားထောင်တော့မထောင်တော့အကျိုးရှိမစင်ပြောတာနော်ဒါတွေတတိထားတချို့ကနားမထောင်လို့ပြောဘူးပဲဘုဘုပြန်မေးကြည့် နာထောင်လို့ပြောရလားတချို့ကပြောတယ်နားထောင်ခြင်းစံမရှိဘူးမှန်မှန်တာပဲဆိုတဲ့စကားတစ်ခုနဲ့လူတယောက်ကံပြောက်ခွင့်မရှိဘူးအဲကြောင့်ဦးဇင်းတို့ကြိုက်တဲ့အတူရှိတယ်လောက်ခဲ့တယ်မှာမာကတ်တင်းမှန်မှန်မှန်လူကြောင့်ပြောတယ်အမှန်တရားတစ်ခုပဲဗျာလူကြောင့်ဘာဖြစ်မပြောတတ်တာလေမှန်နေတာတော့မှန်ဟုတ်ကြောက်ပြောသေးတာမေးအိုးဒါကြောင့်ဦးဇင်းတို့ကတော်တော်လေးတော့ပြင်ရမယ်ပေါ့နော် နော်တို့ပြောတာတရားပဲမင်းတို့နားထောင်မယ်အဲ့လိုတော့ပြောလို့မရဘူးလေတရားဆိုတာကတတိယပညာရဲ့နှစ်ခုနဲ့ပေါင်းနားထောင်လို့ရတဲ့ဟာမျိုးတတိကိမေနားထောင်လို့ရတာမဟုတ်ဘူးလေအဲ့ဒါကိုအော်ဒါအမေပေးလို့မရဘူးတရားအမေပေးလို့မရဘူးနားထောင်ကြံပြောပြရပြီးတော့နံပါတ်3ကိုယ်တိုင်တော့ကုသိုလ်မလုပ်ဘုရားတိုင်တော့မလုပ်ဘယ်လိုကုသိုလ်လုပ်ကြမင်းတို့ကုသိုလ်လုပ်ကြတခြားလူမကြီးနဲ့ဘာရာဒါရုစီယာဒီလိုရတ
Saya ambil kuala bo, no? Tapi yang malu tu saya ambil. Saya ambil luja me. ด้านไหนด้านไหนตลอดตาวอยู่วิลูจ้าด้านไหนด้านไหนตลอดตาวอยู่วิลูจ้าตัวไต่ตรงนี้คุณนั่นแหละดูเลยไอ้มาตั้งอาตาวอยู่วิลูเนี่ยตาวอยู่วิลูเนี่ยงาเราอยู่ตรงโอ้ยายแก่งกองนะแก่งกองนะไต่ตรงเอาเมสูเลยสุดท้ายเด็กกูอยากทำอะไรด้วยมาดูเนี่ยตอนจบเสียงกองนี่แต่มันเดินหน้าผมมาดูยาวหน่อยคนดูอย่างนี้มาดูมีอยู่ ตั้งแต่พ่อเราอยู่เชียงบุรีแล้วคุณดูปีละอะไรแต่เมื่อปีแรกมีชูบุญอ๋อชูได้ลงมาชูได้ตัวชูได้เลยเอ้ยง้อเสียเลยแต่ที่ก็แกมาบอกเราคุ้มเสียเลยที่ว่ามันก็แกนี่เราลงมาบาลีอะไรเนี่ยตัวจะมาตามอยู่เลยตัวตอนที่ก่อนเลยเนี่ยที่ไม่มาเนี่ยจะต้องทำอะไรมีเงินมันเช่นเนี่ยนี่เนี่ยลูกชีเลยคุณทำอะไรได้ เอาเว้ยมาไปแม่ดีกูชีเดไอ้ไปแม่เป็นเชิงอ่ะวิรินีนั่นจะมีไอ้ที่นั่นจะมีไอ้ที่บัวร้องอ่ะตัวตุ้มยาเอ็มจอมพีเดไอ้จอมพีเดเช่นนั้นว่าตุ้มเอี่ยไปชิมพีเดตุ้มที่ยาตราดียาชีเดลูจินตันชีเดตุ้มที่ยาไม่มาเยตุ้มที่ยาตุ้มเอี่ยก็ลูจินตันชีเซย์ชิบูตุ้มที่ก็ตามอยู่แค่เดลูจินเล็กตุ้มยาไม่มาตามชิบู ABสามนี่เด็กบ่งารุเชจุสยามลูกถ้าจะไอ้ลูกดีเด็กดูเลยชิดเด็ดเด็ดแต่อาตัวกายกูเลยดูแค่กูบาร์เลยอาตัวกายกูไอ้ลูกดีนะอาตัวกายนี่เช่นนั้นกันกูคุ้มบ่ดูเลยไม่ชิดเอาซะแต่ละเนี่ยติดตาสุดเลยตัวยาคุยอ่ะที่ก่อนที่เช่นเดียวกับว่าคงไม่สุดสามีเอ ABสามเนี่ยพบกูเลยมาลูกดูแลเลยดูแลน้องมันดูมันเช่นเนี่ย ว่าคุยแล้วเดาบาลเราได้ส่วนเจ้ามันจีมาที่อะไรแต่ยังบอกเลยว่าเราโดนบ้าด้วยกูนั่นเองจะเช่นนี้ที่นั่นเราทำจริงกูแต่ช่วยโดนมาลาวเดพงศ์ก็เลยจะดีรู้บาลลาวเช่นว่าล่ะไอ้กูรู้ไม่ใช่โดนนี่ว่าดิไม่อยากกูเดี๋ยวท่านซาเจแต่เช่นเราแต่พงศ์ยังรู้ไปเลยแต่ช่วยจ้องเนี่ยรู้เลยแต่ในปางมาบ่เนาะแต่ยังไม่ใช่โดนนี่ส่วนเพราะพงศ์ก็สาช่องในนี้ช่องเลยรู้พิกโก้อยู่มันได้เลยในเอเยอร์ท่า เนี่ยไอ้เล่นไอ้เอเยอร์ท่าเอเยอร์ท่าพี่ยังส่งมาเพื่อพี่ยังส่งซะพี่ยังมีสิ่งละสามเจ้าพี่ยังส่งมาเพื่อไอ้รู้ด่าเราด่าด่าคุณจะรู้รู้แค่ไหนพี่ยังรู้แค่ไหนพวกนี้ว่ามาช่องสุดเลยจะมาพิจารณาว่าไอ้เด็กด่าสุดเลยพวกกูยังไอ้รู้ด้วยไอ้แต่ที่พี่เนี่ยอาตุกัดยาวกว่าอาตุกัดปลาปลาลุ่นเลยตุกูนั่นเองอ่ะบุพี่ยังพี่คนนี้ขันซะ ชี้เงี้ยนว่าตีดำบีไหมอะไรไอ้หลุดก็ทาร่าตีเย่มาไอ้มาเบียวเลยอะตั้งแต่มาเจ้าเราไปเช่นตาเช่นตาบ่เนาะตั้งแต่มาดูเรื่องเจ้าไปเลยตีมาโอ้อะไรเนี่ยคนยังไปเบียวตู้กูมีเลยโอ้รู้เลยจ้อยละงามมาเบียวแน่บูเลยตีมาโอ้เจ้ามีละไอ้กูว่าคนยังเบียวพี่มาตีมาสุดที่ละยังไงกันเรื่องนั้นเราจะดีจ้าผมจ้าผมมาบ่ ไปหน้าตัวมาดีหมดชาติยามีเช่นไหมล่ะดูรอดีเช่นไหนเช่นนั้นดีไม่สุดเราดูที่นี่แหละพวกกูเดียวเราจ้องจะมีดูจีไม่อยากคนให้จำมาดีไม่กองอ่ะมีอ่ะที่เราจ้องอยู่มาสร้างอะไรไม่ต้องไหนนี่ได้เช่นมีดีไม่สุดที่เดียวพวกกูสร้างอะไรต้องไหนไม่เช่นรู้นะพอติดตัวจ่าอะไรดูเนี่ยสามีก็แค่ตัวเนี่ยพวกอยู่รอดีอาจจะเนี่ยยันอะไรตัวละแต่ยังโอ้มาดูว่ามาเช่นเนี่ย ด้วยเด็กพวกมีอาชีพเลยเสียงกอลุ่มมีอารมณ์นะแล้วก็เลยดูได้ไหมอันนี้ไม่รู้ด้วยเราแต่เมื่อกี้น้องน่ะมาเท่าไหร่ไม่รู้ไงงานรู้เสียงนี่ได้เว้ยงานรู้ว่าทำไมจะโซนเนี่ยให้เด็กคนสาวรู้ยาวไปไหมพงจะมาเห็นตรงวันจุ๊ยอะไรดูเด็กก็จะมาหมดละโอ้เป็นอะไรเด็กพวกนี้อะพูดดูจะเนี่ยพี่ดีเลยแต่ก่อนจะเด็กพวกนี้เป็นฟ้าบีวันหมดจุ๊ยเลย นักข่าวชาวบ้านรู้ได้พวกว่าเลยบ้าไปพี่เบลลี่ลูกแกพวกแกเป็นอาชีพนี่นักข่าวชาวบ้านจุ๊ยเป็นเซ็กชันอะไรเลยคือตัวบ่าวว่าโอ้ตัวไม่มาเลยไม่ยิ่งชาวบ้านรู้อะไรเลยไม่มาอีงาเราพวกเดียวกันอยู่ที่เบลลี่ลูกยาสูอ๋อยาเราบ่ลูกมาบ่
ตรุเยရှင်น้ําบုံเล่โกจิ่นเต็งอาจาบ่กองเลยเปลี่ยนย่าได้เฉยมาติดตาอะล่ะเนี่ยมาเราก็เลยชิงกวยยีแค่อกုံเล่หลุดอ่ะอิงก็ส่วนนี้แค่อี้นี่ได้ดูอะกูจะเปลี่ยนๆตะเล่นเนี่ยหลุดอ่ะอะล่ะเนี่ยมีเลยเอ้มาเราไม่บลูคิดตาเราเปียๆแค่ไปแล้วทีนี้กวยยีแค่มะนาได้ลงไปบ่าล่ะอ๋อจนเราเลยไปไซด์ดําเนี่ยกวยมาตะบ้าอยู่ล่ะโหลชูจินน่ะอะล่ะเนี่ย ဘာယူလာလို့သူကျင်အောင်အဲ့ဒါနဲ့လေးစံပေးလို့နဲ့စီးပေးလို့နဲ့ထွက်ပတ်ပေးလို့နဲ့သူ့ရဲ့မိမလေးဒီတိုင်းပဲစင်းရအောင်ဗျအင်တကာလှည့်ပြီးတော့ဝါရှောင်းရတယ်သမင်းချက်ရတယ်အရင်ကဆိုရင်အေးအေးဆေးဆေးလုပ်တဲ့မြို့သူမြောက်အခုဆိုရင်တိတ်တိတ်ကြကြလုပ်တော့လေဘာကြောင့်ဒီလောက်စူးစမ်းနေရတာလဲမေးတဲ့ခါမှာအခုဆိုလုံးဆိုင်ရှိလို့အဲ့ဒါပို့ပေးကြဆံရပြီစီရပြီပြီးတော့သူကစင်းသားဆိုတိတ
Nadoga Tebby Chebia, Pia Mesa. The man, Madoga, Pia would do on the Tigger and Popo. But do look at Luke. Pia Lu did say that the desert at Tabo, Luan. Luria the Mobu, when he lames we, the view. Oh, Tamapoin, I was the view, several lames in the view, Namajila was the view. Any Mark Uga, Tada, a yoke at Tia, Quabalad, Kanga, Combo, Lu. 2 years in a Benji. Opa. Looking at Ega, Connie. I ran it. Be what I will be a check, be what? What down? Say that as well, did a remedy. Thank you. When about Java Bia, the Java Bia, I look lower out. My door is pass out. Sounded up to let me out with a young. The bar will be a thing like town, town, you let your name to the bar is not on the gen. Call me. The bar you have to be out of shit. มาတော့ရင်စင်မကောင်းပါဘူးတန်ကားတော့ပုံဒီတရားကိုဒီကျန်ကန်ဆရာကိုခေါ်တဲ့တရားလေးနာကြည့်ဖျားချက်ကြည့်တယ်ကိုယ်ကကရောပါဘူးအော်သူခေါ်ရှာတယ်နင်းနေနားမှကြည့်အဲ့မှာအဲ့ဒါလေဒီဖို့ရပြောရှာပါတယ်မင်းမပူပါနဲ့ကွာဖျားတစုကျန်သေးတယ်ဟုတ်တယ်လေတရားဆိုတာဘယ်ကြွားပါပြောခွင့်မရှိဘူးဘယ်သူမှပြောခွင့်မရှိဘူးပြင်းလို့ရတယ် ကိုယ်စီကိုကြွားပါလို့ပြင်လို့ရဒါပေမဲ့ဖះလည်းစားဖို့လည်းကြွားတာမဟုတ်ဘူးတော်တာပဲဖြင့်မဖြစ်ပုံမှာမူတည်မှကြွားတာအဲ့ဖះလည်းစကြံသေးမင်းမပူပါနဲ့ကွာတကယ်ကိုလောကမှာအမြင်ဆုံးပြတဲ့ဖះကြံသေးတယ်ပြောတာပြောတာဗျာစင်ရသားငမွဲကတရားရပေါ်လွယ်တဲ့ကိစ္စမှာမဟုတ်ဘူးဒါပေမဲ့ယုံကြည်မှုပဲတတ်တာအဝဇက်ကောင်းတယ်သူကြည့်မစက်ဘူးဖះကြွားကြွားမကြွားကြွားသူပြင်မှာသူကိစ္စသူနောက်
flow, moto, and shin, jin. Alors, dans chine, c'est ça, ça vient de chauffer la belle amour, non? Pas ma en zone et à la belle. Mais ça, c'est un yaramon, le PCR. Alors, je vais me faire un peu de temps, ဘာမလဲနော်အနာကရဟန္တာဖြစ်ခြင်းဒီတော့လည်းသမဘာမှာခြားခြင်းစေတနာထက်တန်ခြင်းအလိုတို့တန်ရှင်းစင်ရခြင်းတရားမှာတော့အလိုကဘောဘောကဘုရားဆိုတဲ့ရဟန္တာပုဂ္ဂိုလ်ဖြစ်နေတယ်ပြီးတော့သမဘာကခြားခါစားဖြစ်တယ်စေတနာထက်တန်မှာမေးစရာတော့နှစ်ယောက်ဆိုတော့ပြီးတော့လူတို့တန်ရှင်းစင်ပြောဘာလောအောင်နဲ့ရှာလို့ရတဲ့စားစရာကိုတို့တာချက်ချင်းကြိုးပြီး ตรุเลเมียเป็นมันโนเอจอเนี่ยเนี่ยเปลี่ยนจ่อเอ้าก็อสุบบ่ถ้าอย่างงี้ผมมานักงานมาผมหมอเสียรอสัวตัวเด็ดๆขึ้นน่ะพี่รอติงษาเสียรอเลยดีใจมั้ยอ่ะเนี่ยถ้าเสียรอไปผมมาไปมาอายดิอะนั้นเนี่ยผมหมอเสียรอบ่เนาะตัวสมบูรณ์ญาณชินเสียดีมา ไซด์แมะปွားเราตุ๊ปอกตานอกส่งมาปอกสุบะอปาเตียไปเนี่ยตัวเตียไม่ปอกเต็งเงินซะเสียรอนัมเบอร์ 1 นัมเบอร์เตียปอกเลยอะไรแบบเนี้ยตัวกันกองเลยตัวกันซูเลยสุดาปั่วตัวอะไรแบบเนี้ยติงษาตวยล่ะดิบ่หมออะไรเนี่ยบ่ว่าเปลี่ยนตวยล่ะสัตตะล่ะโหซีเนี่ยไอ้หมูจั่วดันกันซูเลยโหลเปียวจี้สุยกัตตะบะพะยาศิมาโลไอ้จั่วล่ะกันซูหลุดากว่าเออกัตตะบะพะยามาโลไอ้จั่วล่ะกันซูหลุด เสียนตาโหชิ่ญะบ่ด้วยตรุกองนี่ก็จั่วไปได้ลูกจี้โหพาบ่ด้วยนัมเบอร์ 1 အလောင်းတော့ဘွားကလေးကပေါ့နော်လှူတဲ့ပုဂ္ဂိုလ်ကတဲ့ပုဂ္ဂိုလ်မှရွေးချယ်ပြီးလှူခဲ့တာမဟုတ်ဘူးဘယ်သူမှမစွရွေးချယ်ခဲ့ဘူးဘယ်သူမှမစွလှူနိုင်ခဲ့တယ်ပြီးတော့ပစ္စည်းကိုလည်းပဲရွေးချယ်ပြီးလှူခဲ့တာမဟုတ်ဘူးပဲပစ္စည်းကိုမစွလှူနိုင်ခဲ့တယ်အဲ့ကြောင့်သူ့သုံးလို့မရတဲ့အရာသူ့ဝင်လို့မရတဲ့အရာမရှိဘူးအဲ့ကြောင့်အိမ်ကသေးပေမဲ့တရားဝင်တာနဲ့အော်တို
ဒီလိုရလေခွင့်ပြသွားတာကျင့်ကြံပြန်မှာငါပြပြီးပြန်လာတဲ့ချိန်မှာ
let the man down. Through me, through Lemiade, a San Juide, to me, Juida, or not? Quit will let him in Juide. Oh, G. A. man needed quit, thick and gone out me. Did not gone as I was at the lap or. We will add Jack. We all quit it. Amen. Beloved, we did a view of you all, sitting now conquered it way. We want my the argument of a consignee. You know, Macajin, eh? I want to my war. Who's the Boazura, Tandra Sulani, the Shaman Green? Who's the Tandrama? Show ye, Nayan, you see it. Show the Ram Nandra. You might be now. Say Charm. Now, there was a little detail. And as a little, Nidayame, Pido, Santayame, Edam. I was in Pianina. Tibet, Tibet, no? ตันตระဆိုရစတော့ตันตระဆိုတာဆက်နေတာလဲနေတာမော်တာလိုပေါ့ဗျာဘာလဲတာလဲဆိုရင်ရုပ်ရယ်နိုင်ရယ်မျိုးရှိရုပ်မှာကြည့်မယ်ဆိုရင်ကံစေဘူးလူမြည်တိလမ်းတယ်မမြောက်မမြည်တယ်မှာအာဟာရ ကံကြောက်ဖြစ်တဲ့ရုပ်စိတ်ကြောက်ဖြစ်တဲ့ရုပ်ဥဒုကြောက်ဖြစ်တဲ့ရုပ်အာဟာရကြောက်ဖြစ်တဲ့ရုပ်ဆိုတော့ရုပ်ကိုရှိပါတယ်ပြီးတော့နာမ်မှာလည်းဒီတိုင်းပဲပတိအန်ဒီဘဝင်ဝီတီစုတိဆိုတော့၄မျိုးရှိပါတယ်ဒါကြတော့ရုပ်တန်တရာလဲတဲ့ပေါ်တာဒါနာမ်တန်တရာလဲတဲ့ပေါ်တာနာမ်ရစ်ဖြစ်နေတာကိုကြည့်မယ်ဆိုရင်တို့ အခုဦးဇင်းတို့ကြတော့မသေးသေးဘူးဒါကြောင့်မဖြစ်နေစင်းဘဝင်ဘဝထဲမှာရှင်းတန်နေတယ်ဒါမျိုးဘဝရှင်းတန်မှာကဦးဇင်းအိတ်နေတာမဟုတ်ဘူးလှုပ်ရှားနေတာမဟုတ်လို့ပါတယ်ဝီတီအဲ့ဒီဝီတီမှာဘာပါလဲဆိုရင်ကံပါတယ်ဒီကံနေပါတယ်ဟုတ်ပြီနော်အဲ့ဆိုရင်ဒီကံနေပါတဲ့ဘယ်ကံကနှစ်မျိုးရှိတယ်ပစ္စုပန်ကံရဲ့အတိတ်ကံအတိတ်ကံကပစ္စုပန်မှာရှင်းတန်ဖို့ပစ္စုပန်ကံကအနာဂတ်မ
No, go up, Papi, and my nephews of the driven, Sandra Papi, Messula, wouldn't be put up. Out of the Jabu, Tedan Jabe, Pido, a ten and let him in Piabu, three quarters of Uba Pidam in Pisia. I don't know if you have a Dure, who's in the Yomala, Marocon Yamoto. Tuli Uba is a winner can do to the Biba, having men of Woma Juliane. I also do it. Nay, Pide, oh, Lubila Navi, Lubila Navi, not so. ဘောရမှာပြန်ရတယ်ဝိလာနေပြန်ကလေးဒီအန်ဒီတာတမ်းဒီသူလောက်တာဥစ္စာပြန်ပြီးတော့ဖြစ်ချေဖို့လူတော်တော်မြင်များကဒီဝတ္ထုကိုသိရတယ်ပန္နိရသံတွေဝတ္ထုလည်းသိတယ်သူရဲ့စိတ်ဘလို့ထားခဲ့ပြီးတော့ဘာတွေလုပ်ခဲ့လို့ဘယ်သူမှမသိဘူးကျမ်းတော်ပြန်ကြည့်ရင်လောက်တာသိရမယ် ပါဠိတော်တမ်းလေးဖြစ်လာတယ်သူလေးခုနေသားလေးနဲ့ဝင်ဝလိုက်တယ်ရှင်သာရိပုတ္တရာတပည့်ရှင်သာရိပုတ္တရာရှေ့ရနေဆုံးလာကြွတော့နောက်နေဆုံးလာတယ်ညောင်တူးနေတွေ့တယ်ရှင်ပြန်ဒါမှမဟုတ်တာလေကလေးဆိုတော့လေသိကျင်တာဟုတ်အဲ့ဒါညောင်တူးတဲ့ခေါ်တာညောင်တူးတဲ့ဆိုဘာလုပ်တာလဲဗျာကိုလိုချင်တဲ့ရေကိုရှောင်းအောင် ดูไปล่ะอ๋อเสร็จแม้ผิดแต่อย่ากูตองมาหลูเจนเนี่ยอย่ากูช่างเอาลงๆยาได้ส่วนแต่ชื่อเป็ดเนี่ยงาก็ยอมงาเนี่ยแน่เดียวกูเท่ๆลงยัดให้กูล่ะเฉยๆกูก็อ้อน่ะหมดตุตุเกลี้ยงเนาะแล้วแท้เหมียลุดาตัวด้วยเหมียลุดาเหมียเนี่ยกุ้ยก้องเนี่ยชื่อแหละดิไม่ลุกกินอ่ะเอ้าผ่องๆๆลงถ้าบ่ลุดาได้เพียงเหมียลงนี่น่ะ ကိုင်းကောင်းနေတဲ့အရာကိုဖြောင့်လို့ရရတာဖြစ်။ရတာပေါ့။အော်။တဲ့မဖြစ်တဲ့အရာကိုတောင်မှကောင်းနေတာကိုဖြောင့်လို့ရရင်တက်ရှိဖြစ်တဲ့ငါကရောမရနိုင်ဘူးလား။အဲ့ဒါနဲ့ရှင်သာရိပုတ္တရာရှင်ပြန်လာပြီးတော့ဆုံးမလေးတော့ဘူး။အာတော်မျိုး။ကံတရားတွေကအခုခေတ်ကလေးတွေရလေ။ဆုံးလာတော့နေဆုံးမလေးပြောရင်ရှေ့ကဆယ်တော့ခေါမှာကောင်း။ဘာလို့လာလဲ။အမင်းအဲ့လိုလာမှာ။ရှင်သာရိပုတ္တရာမဟုတ်ဘ
ตะกาก็เข้าไปแล้วควนในตันในนี้หมดตะมาดิเปียตะมาดิเปียเลยสิน่ะแกนอยู่ยันอยู่ยันน่ะไม่ผิดหรอกกูก็ยันน่ะเพียงเอาตัวเตียนมาอะอย่าเปียน้ํามาตาตะไปพุทธเราอ่ะบาเปียแล้วเนี่ยเตียสิมาเปียตาบ่ลีตาในยันน่ะเพียงเตียน่ะเปียตาเนี่ยเปียที่เลยยันน่ะเพียงไปแล้วอ๋อตาไปพุทธเราอีไม่กวนเลยไปสารนี้ก็บ่ต้อๆๆๆอ่อช่วยกวนนี่ส่งเลยซะไปเนาะนี่น่ะตา 1 ดาวงดาลงไปช่วยได้ยันนี่สังวาเลยไอ้นี่ก็4000ทมิ้งอ่ะเดนี่ป่ะไอ้ชิมมาทมิ้งไม่เช็ดพุ่นนี่เออนี่ก็อโปมะไม่เอาดีอ่ะแต่ด้านอย่างซิมบ้าจ๋าพูดไอ้มาเปล่าเสียขึ้นล่ะป่ะเนาะว่าบาขึ้นโลเมียดีโลမျိုးขึ้นได้ดีกวนนี่แกจ้ะดีกวนนี่ก็ขึ้นได้เลยมาโดดยานเอาตัวไม่จริงเนี่ยยานน่ะโลละกูขึ้นได้พี่เนี่ยเตียป้าเสียไม่รู้เว้ยเนี่ยไม่รู้ๆเปี่ยวดีกูจะโลนี่เสียรอบ่ไม่ได้หรอกพอ ได้ยินมาจีนน้องหนูนี่น้ามานี่อู้ไปแล้วนี่จะมาตัดเนี่ยพี่เอาล่ะทีคนเนี่ยน่ะดาบเบสเซโร่ก็ตันติดนี่พี่ไอ้เราที่จอยนี่นี่พี่กูที่กูก็ตุยอยู่แล้วอำมาหมั่นสงสัยในนี่กูไอ้เราမျိုးควาล่ะแล้วสมาร์ทเปลี่ยนจริงอ่ะมาโดมาไม่รู้ตัวโลดได้กูโดดาริเปลี่ยนไปเนาะตุยเสียนาเนี่ยนี่ไอ้ก้องน่ะเว้ยไอ้ตัวจ๊ะ ဘယ်သူပဲဝါဆိုတာသူမသိခင်ကလေးကသူကျဲဆယ်လို့မှရှိပြီတာအဲကြောင့်စလို့ကုသိုလ်တွေကမှာပါမယ့်အရာပြောပြတာရှောင်းရံဟိုရှောင်းဆောင်ဒီရှောင်းကတော့မရှိတယ်ဒါဝိရိဒီခေါ်တယ်ဝိရိဒီတော့မှာပါဏာတိပါရအနိဒနာကမေလို့ဆိုတာလုံးဝမပါဘုဒ္ဓဝါဒပိနောဇာပုဒ္ဓဝါစာ တပတ်ပလပတ်လောအောင်ပါအဘိဓါပြပါတာပိဿတိမစင်နာမရှိအောင်ပြီးတော့ဝိရိဒိဏမနာတပါလေးရဲ့ဘာလို့ဆိုတော့သမ္မာအာဇီဝအဲ့ဒါသမ္မာဝါစာသမ္မာကမ္မတာသမ္မာဇီဝတော့မှပြည့်စုံအောင်အဲ့လိုပြည့်စုံတဲ့တွေ့ဒီကွင်လေးပြန်မွေးလာတဲ့အခါမှာသူပြန်မိဘတွေကိုယ်တိုင်ကသိချမ်းသာတယ်ပြီးတော့သူ့ကိုမတားဘူးသူလို့ချင်တယ်လို့ပြောရတယ်ဘာဖြစ်လို့လဲစောင့်ဘရုနာ ကရုဏာဆိုတာကဘုသူ့ဘဝဆိုကိုမသိဘူးအစင်ပြေစီခြင်းနာမဲ့သူတည်တယ်မုရိဒါဆိုတာကအစင်ပြေတာကိုချိန်ပြီးတော့ချိန်နှက်နေတယ်ဖျားကြွလာတယ်ဖျားကြွလို့သူမသိဘူးဘယ်သူကြွကြွအစင်ပြေစီရမယ်ဒီစိတ်ကအဲ့ဒါကြောင့်သူတို့မြင်မြင်ရတယ်အသေးအံစားစရာလဲရှာသူတို့စားဖို့မဟုတ်ဘူးလူဖို့အတွက်ဘာဖြစ်လို့အစင်ပြေစီခြင်း အစင်မပြင်းမှုတွေကြုံရမှာဆိုလို့အဲ့လိုလုပ်တဲ့အခါမှာတို့ရိဒီတို့ကပါပိတာကရုဏာပါလာတယ်ဟောကံကောင်းနေတော့ဗျာဖျားကြွတော့မုရိဒာဖြစ်တာပြောမနေနဲ့သိကုန်းသာတာဟောအဲ့ဆိုအဲ့မှာဘုရားတရားဟောတာသူကမသိလိုက်ဘူးလေဘာတရားဟောလို့သူမသိဘူးရှင်းနာဖြစ်တာကြည်လားဖျားဖျားတိုင်းဖျားတိုင်းဘုံတော့တရားဟောတဲ့အခါမှာဒါနာကထာတိလကထာ တကကရအဲ့ဒါတော့မပေါ့ပါဘူးဒါနကတာဆိုလူတန်ပေးကန်းတဲ့အတွက်သံသရာတရှမစင်းရရဘူးချမ်းသာမှုကိုတောင်းယူပေးလိမ့်မယ်ပြီးတော့တိလကတာကိုချင်းတရားကောင်းတဲ့ပုံကိုတရားဘယ်တော့မှအပယ်မကြဘူးအပယ်မကြချမ်းသာမှလူဆိုတာဖြစ်တာလေအပယ်တော့မကြဘူးလူကစင်းရတော့အခုချင်းတရားမကောင်းတဲ့ခါမှာငါ့မှာကြောက်နေတဲ့ဖြစ်ရောကြောက်သွားပြီလေလူဖြစ်ပြီးငါ့မှာကြောက်နေတာအဲ့ဒါချမ်းသာမှုကိုဒါနနဲ့ကဲလို့အဲ့တ
PNP ကျုပ်ပြတဲ့ကောင်ကြီးလာဝိရိယပြည့်စုံမှုပြောနေတယ်လို့ပြည့်တာလည်းပြောနေတယ်ဘုရုဏာမူရိယပြည့်စုံတယ်ပြီးတော့ပညာဒါပေမဲ့ဘုရုဏာမူရိယပြည့်စုံတာလည်းတရားနန်းတွေကလေဝင်လေတမန်ကြီးပြန်မအောင်သိဆိုရင်ဒါဘုရုဏာဝင်လေရဟန္တာပြည့်စုံတယ်ပြောလိုက်တာပြောလိုက်တာမူရိတာကိုယ်ကတနာကလေးကိုပြန်တနာတာလေကိုယ်ကဝန်တာကလေးကိုဖို့ဝန်တာလေ ကျိုးရှိတယ်ငါကောင်းတာလောက်တာငါ့ကိုဘယ်သူမှကောင်းမပြုဘူးအခုမှကောင်းတာလောက်ပြီတော့ဘုံမြုပ်ခန့်နေတာလေအရင်ကသူများကောင်းတာလောက်တော့ဘုံမပြုတ်ခန့်ဘူးလေအခုရှင်းမလုပ်ခဲ့ဘူးလေဟုတ်တယ်ဒါတွေကလောကီဒါကလောဘုရားဒါကြောင့်ယန္တာဖြစ်တာပညာကြောင့်ပြည့်စုံမှုတွေရှိတာဝိရိယတောင်းပါနဲ့ဘုရုဏာမူရိယကိုလည်းအပ္ပမညာကြောင့်ဒါကြောင့်မို့ဘုရားကစဥ်ကြီးပေးရတာတဲ့ဒါတွေအားလုံးကံဒီမှာရတာက
Luri and Satan are confused, pinny be suing. But do come so in that, so rather than. Do can I do it? Just a shame, young Macona, Lord of Coco, dear, do can I do the Bill Jam, Lalo, me, Maho. Here are the Mazoin, Tony Baba, Sissy Viva. At the Mazoin, Tony Bongo, Jobia. Let me count down Jobia. I didn't know that, or no? We know your father, Badalu, and money. Who could you be ready? Come, Tian. We don't tangle me a boo. Chini Macombo, Tanny, Chini Macone, Jarama. I think me have been there, some of them do not be able to do. Macomb did Jarega come to Jobia. But I'm more. You're Chini Macone, Jarama, something they call you, she didn't spin him, but they know me, but they don't mean you, but you go. But you know, don't mean me, Gali. Need I can never come up with a thing yard. That's a money devil. Money devil, William, Sadabo. Sadabo, eight of a boo. At the carve. And I'll need a boo, Sadabo, eight of them, they are ma. That point down, Olivia. We know the good, the good, if you want a more boo. Lude Bogo, dear. To go to change in and to devil, you know, and be an you. I don't know that the young of all. Tell him, did I know over here? We don't like. Couldn't the young, couldn't the young. ทำไมเซโรไปเยอะดุโลติยินสู้เลยตุยติยินเนี่ยสู้ได้มั้ยซึ่งบิโกโกเนี่ยก้องแต่จ้องไม่เชื่อกูไปพี่รู้ซะลูกนี่ฮะไม่ก้องน่ะลูกๆเฉ็ดๆจุยะมั้ยซึ่งบดุก็ไม่ก้องน่ะจุลงมาเลยแล้วหุดาเลยไม่ก้องน่ะลูกๆเนี่ยเฉ็ดๆจุไปเลยจอกดุก้องดุโลก้องผิดกว่ามาบ่เนี่ยอะหุดุได้คาจําไม่ผิดอะหุดุมานี่อวิสัยปาไปได้หมดลูกก็หมองเนี่ยโกหน้าน่ะหมองนี่ก็ไม่มีอยู่ดิไม่มีแล้วลงแจนลงมาบ่ แต่เราเป็นนั่นแหละพอดูดิเดนตอนนี้แค่ป่าเลยตอนนี้แค่ป่าเลยแล้วเสร็จแล้วก็ตัวที่จริงสู้สุดเลยเดนที่เราไม่ก้องเลยแกนที่ว่ามาจุ่มมาพี่เราทัดจุ่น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 ตัวอาร์เซนในแคมป์เชื่อตัวอะไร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 อะ
Tada, Chata, Jetta, Neta, Paul, Tinami, who let that come. Then it wasn't what. Maconda would have Bruce would have do your body. I met the two money to the man in the Tokyo Zendo. Lonely now, teen, teen, I'm ready. That was a present movie, and I will speak out for it. But your do, the community. No, I doubt. To me, I'm being a giving, who being bar, to me, I'm changing the name, who timber. Wasura, did you put in a bit of a mobile, no? Leave on Yazoa, Jebom Yazoa, Labom Yazoa, Nibom Yazoa, again, poor Bom Yazoa, she the only so ye. You know, Toka Suda, not time, John Jim Manero. Dibuan, Dimia, John Lanadin, Tina Baro, Baja Chong Lesura, Matibu Sui, not time, John the Lord. Of Java, no, I don't. Easy, Mare. Maroara, the captain chamber, good idea. He doesn't be bad, hello, Tokazo. I'm a cool lady, like your name, I'm a dependent of the demon, Tali will eat him, and the Pajai. Oh, 3 months ago. เดี๋ยวมันจะมาอะไรมาสุดดูดิเปียวๆนี่เนี่ยสภาพเปียวๆเตียอ่ะบรมอ่ะบรมคือเนาะพอเสร็จแล้วบรมอ่ะเตียอ่ะคือเนาะเตียอ่ะเตียอ่ะเนี่ยเปียวๆดูละพอเนาะคือสรุปแล้วปู่เวตัวนั้นอ่ะพาเลยพอจะคิดได้แล้วแต่ปู่เวตัวนั้นพาแล้วสรุปแล้วเนาะแทบไม่เปียไปเลยคือตัวนั้นคือเรื่องนั้นน่ะเนาะอาจจะไอ้ตัวนั้นจะมาพูดให้ปานนี่มาแต่ตัวนั้นจะมีเพียงตัวลงมันดีนะบ่เนาะอาจจะชูซาจาบา นี่ๆๆบ่เนาะตุตุกูกูบาเวตัวก็จ่องยินเปล่าได้ปู่ก็ไม่ใช่บ่ครับใบแม้ตัวก็จ่องเนี่ยจ่องนี้ก็เปลี่ยนชื่อไล่ไปกองเดอจ่องจากจ่องนั้นเราไม่เข้าบ่อปรอบริยะอุรินยะกันบ่เนาะเราดิไม่ติแจบัวตะคู่มาบาริเมลุกขึ้นไปบาเลยดีกันฤกษ์กูสั่นเนี่ยล่ะผิดแต่ตรงนั้นจีนนั้นไล่ไปแล้วแต่ดีกันกูไม่จ่องเนาะกองนี่กูรู้อ่ะบิกูกูมันลง ตัวเมียกูตัวตรีปีเมษาคู่ตรีปีดากองทุ่งมาเมย์ตัวเมียตรีปีเองเอ้ยบรรดากองทุ่งมาดีคนละบาลีเนาะอาจจะเจ้าชิกตัวเองเนี่ยนี่ไม่รู้ว่าจะชื่อเส้นกาลาลีมั้งว่ากูกองทุ่งพิจารณาจิตใจกูอาทุ่งในจับบาสิจิตใจกูอาทุ่งในเด็กใจเล็บเป็นเทศาลีบ้านเมียเดียกูปั้นชาติเด่นที่มีวิโดในบ้านกูเลี้ยงเมียนสัวเมียหมอกยูนันโดเรื่องเมีย Pitya Bhazi Gondari. Oja Dhanena Sira Te Te Oja Dhanena Sira Te Te Oja Dhalena Sira Te Te Du Tadu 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 Tadu